ଇହାଜିନି କାଣା ହଉଛେ, ଇହାଜିନି ଭଲ୍ ପାଇଯିବେ ଗୁଟେକେ, କାଲକେ ଛାଡ଼ିଦେବେ, ଭଲ୍ ପିଲାଟେ ଦେଖଲେ ଫେର୍ ପଲେଇ ଯିବେ। ଇଟା ମାନେ ଠିକ୍ ନାଇଁ ହେବାର୍। ପ୍ରେମ୍ ତାର୍ ମାନେ ବଦନାମ ହେଇଯାଉଛେ କେତେଟା ସ୍ୱାର୍ଥପର ଲୋକ୍ ଲାଗି। ସମକୁ ମୋର୍ ଜୁହାର, ମୁଇଁ ଆପଣମାନଙ୍କର ଜ୍ୟୋତି ପଣ୍ଡା, ଲିନା। ଆଜି Valentine day. Valentine day actually ଆମର୍ ଭାରତର ସଂସ୍କୃତି ଥି ନାଇଁନ, ଇଟା ପାଶ୍ଚାତ୍ୟ ସଂସ୍କୃତି ଆଏ। କିନ୍ତୁ ଆଜିରର୍ ପିଲା ଟୁକେଲ୍ ଯୁବପିଢ଼ି ଇଟାକେ ବହୁତ ଧୁମଧାମ ସେ ମାନୁଛନ୍, କିନ୍ତୁ ପ୍ରେମର ପ୍ରକୃତ ଅର୍ଥ ଇମାନଙ୍କୁ ଜଣା ନାଇଁନ। ପ୍ରେମଟା ମାନେ ଗୁଟେ ଦୁଇଟାର ହୃଦୟର ମିଲନ, ସେଥି କିଛି ମାନେ ନାଇଁ ରଖେ ଯେ ସ୍ୱାର୍ଥର କିଛି ଇନେ ଜାଗା ନାଇଁ ଥାଏ। ଇହାଜିନି କାଣା ହଉଛେ, ଇହାଜିନି ଭଲ୍ ପାଇଯିବେ ଗୁଟେକେ, କାଲକେ ଛାଡ଼ିଦେବେ, ଭଲ୍ ପିଲାଟେ ଦେଖଲେ ଫେର୍ ପଲେଇ ଯିବେ। ଇଟା ମାନେ ଠିକ୍ ନାଇଁ ହେବାର୍। ପ୍ରେମ୍ ତାର୍ ମାନେ ବଦନାମ ହେଇଯାଉଛେ କେତେଟା ସ୍ୱାର୍ଥପର ଲୋକ୍ ଲାଗି। ଗୁଟେ ପିଲା ଟୁକେଲର ଯେତେବେଲେ ମିଲନ ହେସି, ଆତ୍ମାର ମିଲନ ଆଏ ସେଟା, ପ୍ରେମ୍ ହେସି। କେତେ ଦୁହେ ଦୁହିକୁ ବିଶ୍ୱାସ କରି କରି ଭଲ୍ ପାଇଥିସନ୍, କେତେ ଗୁଟେ ପିଲାଟେ ତାର୍ ନିଜର ପକେଟ୍ ଖର୍ଚ୍ଚାନୁ ବଞ୍ଚେଇ କରି ତାର୍ ଲାଗି ଚକୋଲେଟ୍ ଡେ, କନ୍ଦା ଡେ, କନ୍ଦମୂଲ୍ ଡେ କରିଥିସି, ଟେଡି ଡେ, ଯେନ୍ ଯେନ୍ ଡେ ମାନେ ହଉଛେ, ମୁଇଁ ତ କହି ନାଇଁ ପାରେ, ସବୁ ଡେ ସେ ପୁରା କେତେ ନିସ୍ୱାର୍ଥପର ଭାବେ କରିଥିସି, ତାର୍ ଖୁସି ଲାଗି, ତାର୍ ମୁହେଁ ଟିକେ ହସି ଦେଖବାର୍ ଲାଗି। ହେଲେ ଗୁଟେ ଏନ୍ତା ଦିନ ଆଏସି ଯେ ସେ ଟୁକେଲ୍ ଏତେ ଭଲ୍ ପାଏବାର୍ ତାର୍ ମାନେ ପାସରି ଦେଇକରି ସାମାନ୍ୟ କିଛି ପଏସା ଟଙ୍କାର ଲୋଭ୍ ଥି ଅଲଗା ଜଣକର୍ ହାତ୍ ବି ଧରି ଦେସି। କିନ୍ତୁ ଟଙ୍କା ପଏସାଟା ସବୁ ଦିନ ଲାଗି ନୁହେଁସି, ପ୍ରେମଟା ସବୁ ଦିନ ଲାଗି। ଟଙ୍କା ପଏସା ଧନ ସମ୍ପତ୍ତି ନାଇଁ ହେଲେ ଗୁଟେ ମଣିଷ, ଟୁକେଲ୍ କାଁ କରି, ଗୁଟେ ମଣିଷଟେ ବଞ୍ଚି ପାରବା, ହେଲେ ବିନା ପ୍ରେମ୍ ଥି, ବିନା ସମ୍ମାନ ଥି କେହି ବଞ୍ଚି ନା ପାରୁ। ଆଉ ପ୍ରେମ୍କେ ସମ୍ମାନ ଦିଅ। ଆଜିକାଲି ପ୍ରେମ୍ ଯେନ୍ ଗୁଟେ ବିଜନେସ୍ କରୁଛ, ହେଟା ବନ୍ଦ କରିଦିଅ। ପ୍ରେମଟା ବିଜନେସ୍ ନୁହେଁ, ସେ ଦୁଇଟାର ଆତ୍ମାର ମିଲନ ଏ, ବିଶ୍ୱାସ ଏ। ପ୍ରେମ୍ ବହୁତ ସୁନ୍ଦର ଜିନିଷଟେ ଏ, ତାକେ ଦିଲ୍ ନୁ ନିଭେଇ ଦେଖ, ବହୁତ ଭଲ୍ ଜିନିଷଟେ ଏ। ନମସ୍କାର।